ဝဲမိၢ်ဘၣ်ထီၣ်လၢသ့ၣ်ဧၢ အစှၤအချၢကွၢ်ဒံးလီၤ ယထိၣ်စမၤနသ့ၣ်လၢ ပမုၢ်သ့ၣ်အဂၤ စှၤအချၢအနီၢ်စထံၣ်လၢနီၢ်လၢဖးယီၤနီၢ်လီၤ. ကနံၤအီၤ ယကရၤလီၤဘၣ်နသ့ၣ်နီၢ်ဘိ ပမုၢ်သ့ၣ်ကိးဂၤ ကြၢးစ့ဝဲစပဒၢသ့ၣ်ဃံးအဂၤနီၢ်လီၤ. ပမုၢ်သ့ၣ်အီၤ အစှၤအမၤအထီၣ် ကြၢးစ့ဝဲသ့ၣ်ဃံးအဝဲနီၢ်လီၤ. လၢအစ့စ့တၢ်အထီၣ် ကြၢးစ့ဝဲသ့ၣ်ဃံးအီၤအသိး မုၢ်နၤလၢအထီၣ်မှဲ ကြၢးစ့ဝဲသ့ၣ်ဃံးအဝဲနီၢ်လီၤ. လၢစနီၢ်အကၠီ ပမုၢ်သ့ၣ်လဖးအစှၤအမၤအဖၣ် ကြၢးစ့ဝဲသ့ၣ်ဃံးမလဲၣ် ဘၣ်မလဲၣ်ဘၣ်ကြၢးစ့ဝဲသ့ၣ်ဃံးအီၤလဲၣ်နီၢ် ကနံၤအီၤ ယကလီၤတံၢ်အံၤဘၣ်နသ့ၣ်နီၢ်လီၤ. ပကပဒၢသ့ၣ်ဃံးအစိၣ်ထိၣ်အမ့ၢ်နီၢ်ဘိ ကပဒၢဒၢလီၢ်ခိၣ်ထံးကၢ်ဆၣ်စးသ့ၣ်ဃံးလၢမွဲဘၣ် ကပဒၢမိၢ်ဖးထိၣ်သ့ၣ်ဃံး HPV နီၢ်လီၤ. ဒၢလီၢ်ခိၣ်ထံးကၢ်ဆၣ်အါဒၣ်စၢနီၢ် ဘၣ်ဆဲးလၢ HPV နီၢ်လီၤ. HPV virus ကစၢ် ဘၣ်ထိၣ်ဂၤနီၢ်စွါဘိ ပမုၢ်လဖးအီၤအမိၢ်ဖးအလၢနီၢ် ထိၣ်ကဲးသံ ဒၢလီၢ်ခိၣ်ထံးကၢ်ဆၣ်ကဲးသံဝဲနီၢ်လီၤ. မိၢ်ဖးထိၣ်နီၢ်အါဒၣ်စၢကဲးဝဲနီၢ် လၢမိၢ်ဖးကစၢ်ဘၣ်ဂၤတံၢ်စၢတၢ် HPV ကပဒၢသ့ၣ်ဃံးအီၤ ပမုၢ်သ့ၣ်လဖး မိၢ်ဖးထိၣ်လၢကဲးဘၣ်အဂၤ ပဒၢအံၤ 90% ဒုးဒီး ဒၢလီၢ်ခိၣ်ထံးကၢ်ဆၣ်စးအဂၤ 70% ဒုးအထၢ ခဲဖၢကၢ်ဆၣ်အဂၤ 60% ဒုးအထၢ ဒၢလၢဖျီကၢ်ဆၣ်အဂၤ 60% ဒုးအထၢ ပမိၢ်မိၢ်ဆှးကၢ်ဆၣ်အဂၤ 40% ဒုးအထၢန့ၣ် နနၢနၢနိၣ်ဖၣ်ကၢ်ဆၣ်အဂၤမှဲ ပဒၢန့ၢ်ဝဲနီၢ်လီၤ. အသးအီၤစးထီၣ်လၢ 9 နံၣ် လၢမွဲဘၣ် 10 နံၣ် ပမုၢ်လဖးထီၣ်လီၤနီၢ် စးထီၣ်ကြၢးစ့သ့ၣ်ဃံးယိဂီၤ စ့န့ၢ်ဝဲထးထီၣ်အသး 26 နံၣ်နီၢ်လီၤ. ဘၣ်ထၢၣ်သၢထၢၣ်သးနီၢ်ဘိ လၢမ့ၢ်ဃိလူၤသးဘၣ်ထီၣ် ကြၢးစ့သ့ၣ်ဝဲနီၢ်လီၤ. မိၢ်ဒၢမိၢ်ဆှးသ့ၣ်ဒဲး almost စးထီၣ်ပဆါသ့ၣ်နီၢ်ဘိ ကြၢးစ့ဝဲအံၤနီၢ်လီၤ. လၢခဲအံၤ စပဒၢသ့ၣ်ဃံးနီၢ်ဘိ ထံလိာ်စပဒၢသ့ၣ်ဃံးနီၢ်လီၤ. ထံလိာ်စစးယီၤ ယူၢ်ယဲၢ် virus ကမ့ၢ်မှဲအကၠီ ကဲးဝဲနီၢ်လီၤ. မှဲထံလိာ်စပဒၢသ့ၣ်ဃံးယီၤ စးထီၣ်လၢအသးအီၤ 1 နံၣ်နီၢ်ကဘျၢ စးထီၣ်လၢအသးအီၤ 4 နံၣ် ထးထီၣ် 6 နံၣ်ကဘျၢ ကဘၣ်စ့ဝဲနီၢ်လီၤ. မှဲစစးယီၤ အသးအီၤ 12 နံၣ်န့ၣ် ဖုသးအါစၢ ကဲးသံဝဲနီၢ်လီၤ. လိၣ်ဘီထၢၣ်ဖုသးအါဒၣ်စၢနီၢ် အံၤမှဲထံလိာ်ကဲးစွါ ကဲးသံဝဲ ပိသိးထၢၣ်လၢ pneumonia စစးကမ့ၢ်နီၢ်လီၤ. လၢခဲအံၤကဲးဝဲ ပိသိးစစးယီၤနီၢ် ပသးစလၢအယိာ်အဂၤမှဲ ဘၣ်ထဲးသံဝဲတၢ်အရ့ဃုာ်ဝဲလီၤ. ခီလၢပစ့စ့တၢ်အထီၣ် ပစ့ထး ကပဒၢထံလိာ်သ့ၣ်ဃံးအံၤန့ၣ် ပပိာ်ဂံၢ်ဂီၤ ထံလိာ်စစးကဲး 800 အံၤနီၢ်စွါဘိ ဒၢအထီၣ်အခါ ဘၣ်ဒၣ်ခီသံဝဲ ထံလိာ်ကဲးသံဝဲအီၤကစ့ၢ်နီၢ်လီၤ. ဒၢလၢအထီၣ် မုၢ်နွံ 13 နံၣ်ဒဲး အနွံ 20 အကျါ မိၢ်ဆှးသံ ထံလိာ်ကဲးနီၢ်စွါ ပကိးဝဲ စးထီၣ်လၢလၢဖျဲးအထီၣ် ဖုသးစ့ဖုသံအီၤ ပာ်ဝဲလၢဖုသးအီၤကစၢ် ကမ့ၢ်မှဲဒၣ်ဆၢထံဆးအံၤလဖး စူၢ်ခၢၣ်ဃိၣ်လၢအံၤလဖး အဖ့ဖၢခိၣ် အဃိလၢအထၢၣ်လဖး အခိၣ်ခိၣ်စ့လဖး အခိၣ်နိၣ်ဃ့အံၤ စလဖးကဲးသံဝဲနီၢ်လီၤ. ထီဘိနီၢ် အဃိလၢသံ လၢဖျဲးန့ၢ်ဝဲအသံသံ စလဖးယိာ်နီၢ်မှဲ ကဲးစူၤဝဲသံနီၢ်လီၤ. စနီၢ်အကၠီ လၢဒၢဒဲးဘးအထီၣ်နီၢ် ကဂၤလီၤချဲလၢ သံစရၤသံဂီၢ်မး ကြၢးစ့ကပဒၢထံလိာ်သ့ၣ်ဃံးနီၢ်လီၤ. ဘၣ်ထၢၣ်သၢထၢၣ်သးနီၢ်ဘိ အံၤမှဲဒၢယိာ်နီၢ် စ့ကပဒၢထံလိာ်သ့ၣ်ဃံးန့ၣ် နၢ်စ့အံၤနီၢ်လီၤ. စ့ကပဒၢထံလိာ်သ့ၣ်ဃံးဂီၤ လါကဘ့ၣ်အဖၢနီၢ်မး ဒၢကဲးလၢလၢသံဘၣ်အဂၤ ပကဘၣ်သိထၢၣ် ကဘၣ်ပဒၢကန့ၢ်ဖုသးအကၠီအဖျိလိၤဝဲနီၢ်လီၤ. လၢခဲအံၤ စပဒၢသ့ၣ်ဃံးနီၢ်ဘိ ကပဒၢစစးပူၤ ကၠဲးသိးစစးပူၤ ဘၣ်နိဘိသ့ၣ်ဃံးနီၢ်လီၤ. MMR စပဒၢသ့ၣ်ဃံးယီၤ ဖုသးအသးအီၤ 1 နံၣ်ထၢၣ်ထီၣ် နံၣ်လါသၢဘ့ၣ်အဖၢ ကဘျၢ အသး 4 နံၣ်ထၢၣ်ထီၣ် 6 နံၣ်နီၢ်ကဘျၢ ကဘၣ်စ့သ့ၣ်ဃံးလိၤဝဲနီၢ်လီၤ. အစ့စ့တၢ်လၢစ့ထးဘၣ်မှဲဂံၢ် အခီအိၣ်ဘၣ်ဂၤစစးလၢမှဲ လၢကဲးဘၣ်မှဲဂံၢ် မှဲသ့ၣ်ဃံးယီၤ ကြၢးစ့သ့ၣ်ဝဲနီၢ်လီၤ. မှဲသ့ၣ်ဃံးယီၤ မိၢ်ဆှးပာ်လၢကဘၣ် ကလၢဖျဲးန့ၢ်အဖိအဂၤမှဲ ပဒၢန့ၢ်ဝဲနီၢ်လီၤ. စစးပူၤစစးယီၤ စၢထီၣ်ကထီသးအိၣ် ဂၤခိၣ်ထၢဝဲယၤ ပထူၣ်တွၤနီၢ်ဘိ ပဆါသံအါ အအါထိၣ် စဘၣ်ဂၤစစးကမ့ၢ်နီၢ်လီၤ. မုၢ်ဆၣ်လၢနံၤယီၤနီၢ်ဘိ စပဒၢသ့ၣ်ဃံးအီၤယိာ်တၢ် ကကဲးလၢအဂၤလၢဆှါဝဲယိာ်နီၢ်လီၤ. လၢနၢ စစးယီၤ ဖုသးစ့ပူၤသံအသးအဂၤ စမၤတိၢ်န့ၢ်ဝဲအရ့ဃုာ်စစးကမ့ၢ်ဖၢပာ်ဝဲလၢနီၢ်လီၤတၢ် ဂၤခိၣ်ဆၢစးအီၤကျဲအဖိအဂီၢ် WHO နီၢ် မှဲစစးပူၤစစးယီၤ အဝံကထ့အဂၤ ထၢၣ်ထီၣ်လၢမုၢ်ဆၣ်ကနံၤယီၤဒဲး ခွဲးလၢထီၣ်ဝဲအကၠီအဖျိအဝဲဒဲးနီၢ်လီၤ. ဖုသးစံးအထီၣ် လၢစ့ဘၣ် စစးပူၤ စပဒၢသ့ၣ်ဃံးဒံးဘၣ်စးဘိ အဝဲသ့ၣ်ဖျဲးထၢၣ် အမံၤအဖိအခါ အဝဲအဖိသ့ၣ်နီၣ် ကဲလၢသ့ၣ် ဂျၣ်မၣ်စစးပူၤစစးသ့ၣ်နီၣ်လီၤ. ဘၣ်နိဘိစစးယီၤ ဃိလၢ စစးအဒိ ရူဘီလၢ်စု ကဲဖးအသးဂီၤ အကူပာ်ဝဲ RNA virus စုကစူၤနီၣ်လီၤ. စစးယီၤကဲယီၤအခါ ဖျဲးထၢၣ်ဖုသးလဖးနီၣ် ဘၣ်ထိၣ်စးန့ၢ်လီၤ ဖုသးစံးပူၤသ့ၣ်နီၣ်လီၤ. လၢခဲအံၤအၢခိၣ်တၢ်နီၣ်စွါ 10 ယၤဒုနီၣ် ကဲသ့ၣ်ခိၣ်နူာ်အဘျၣ်ယိလၢ် 4 ယၤဒုနီၣ် ပကရံယၤယိလၢ်ဖီလၢ်ကဲသ့ၣ် ထီကိးနၢ်ဃၢၤသ့ၣ်ဒဲး ဖုလၢန့ၢ်ဘၣ်စစးကဲသ့ၣ်မှဲ ဒံးဒၣ်ယိလၢ်ဖီလၢ်စစးမှဲကဲသ့ၣ်ဝဲနီၣ်လီၤ. ပမုၢ်လဖးနီၣ်ဘိ အဒိလၢဂ့ၤနီၣ် ယိလၢ်ဖီလၢ်ကဲသ့ၣ်လၢ်နီၣ် အဝဲအဖိကန့ၢ်အဂၤနီၣ်ဘိ ဘၣ်ထဲးသ့ၣ်ဝဲအံၤနီၣ်လီၤ. ကၠဲးတိၢ်စစးပူၤနီၣ်ဘိ ဘၢစစးပူၤအသိး virus လၢမဃီဘၣ် virus နီၣ်လီၤ. အဝဲယီၤ စစးပူၤအသိးဘၣ်ဂၤသ့ၣ်အ့ ကဲစီၤအံၤနီၣ်လီၤ. ကၠဲးတိၢ်စစးပူၤယီၤ အါဒၣ်စၢးဖုသးလဖးအီၤ ကဲသ့ၣ်အဝဲနီၣ်လီၤ. ပၢ်ကိးဂၤ ကၠဲးတိၢ်စစးပူၤကဲသ့ၣ်ဝဲလီၤ. လၢနၢၤ ကၠဲးတိၢ်စစးပူၤယီၤ ကဲသ့ၣ်ဖျဲး ကဲစီၤဝဲအံၤလီၤ. အဝဲအခိၣ်တၢ်အန့ၢ်ဝဲမှဲယၤဝဲနီၣ်လီၤ. လၢနၢၤ ကၠဲးတိၢ်စစးယီၤ မူဒါဆၣ်ပူၤသ့ၣ်အဂၤ ဘၣ်ထိၣ်သ့ၣ်ဝဲလီၤ. စလၢစၢ်သိး မူဒါဆၣ်ယီၤ အဂီၢ်ဖီအီၤ လါ 4 ဘ့ၣ်အဖၢ virus ဘၣ်ထိၣ်ဂၤယိာ်နီၣ် အဝဲအဖိသ့ၣ်ယီၤ လၢဖျဲးကိး စူးကိးခၢၣ်ကိးအ့ကဲကမ့ၢ်မ့ၢ်ဂီၤ လၢဖျဲးန့ၢ်ဝဲအသ့ၣ်သ့ၣ်ဝဲနီၣ်လီၤ. စဲးယီၤနီၣ် ပမုၢ်သံၣ်လဖးယီၤ အစ့စ့အိၣ် စ့ဘၣ် MMR လၢမှံထၢစပဒၢသ့ၣ်ဃံးလဖးအ့ အစ့စ့တၢ် စစးဖူ စစး ကၠဲးတိၢ်စစးပူၤ ဘၣ်နိဘိစစး ကယံၤယၤအ့စွါဘိ ကျိကစ့စပဒၢသ့ၣ်ဃံးအဂၤ ကဂၤလီၤချဲးလိာ်သံစှၤလိာ်ဝဲနီၣ်လီၤ. လၢခဲစပဒၢသ့ၣ်ဃံးနီၣ်ဘိ ခၢၣ်အဲၣ်ထံးစစး စစးခိယူ စၢကဲစစးနီၣ်လီၤ. ပကိးဝဲ ခၢၣ်အဲၣ်ထံးစစးယီၤ ကဲဝဲလၢ သ့ၣ်သံၣ်ကဲသ့ၣ်ကမ့ၢ်မ့ၢ်အီၤနီၣ်လီၤ. ခီလၢအစ့စ့တၢ် စ့ထၢၣ် စစးခိယူ စ့ထၢၣ်စၢကဲစစး ပဒၢသ့ၣ်ဃံးစွါဘိ ထၢဘၣ်စံန့ၣ် ကိးန့ၣ်နီၣ် ကျိစ့ဝဲလၢခဲ စပဒၢသ့ၣ်ဃံးလဖးယီၤနီၣ်လီၤ. အရှါထိၣ်ကဘၣ်စ့ ခၢၣ်အဲၣ်ထံးစစးလိာ်ဝဲလီၤ. အစ့စ့တၢ်လၢစ့ဘၣ်နီၣ်ဘိ ဘိယီၤကိးန့ၣ်ကိးန့ၣ် ကဘၣ်စ့စပဒၢသ့ၣ်ဃံးလဖးယီၤလီၤ. မူဒါဆၣ်လဖးယီၤမှဲ ကဘၣ်စ့ ခၢၣ်အဲၣ်ထံးစစးသ့ၣ်ဃံးအလၢအပှ့ၤလိာ်ဝဲနီၣ်လီၤ. အံၤမှဲလၢစ့ထၢဘၣ် ခၢၣ်အဲၣ်ထံးစစးသ့ၣ်ဃံးနီၣ်ဘိ လၢဖဲအခိၣ်ကိးနီၣ် ကဲသ့ၣ်ဝဲ ဖုသးဖးထၢၣ် ခၢၣ်အဲၣ်ထံးစစးနီၣ်လီၤ. ထီကိးနီၣ် ကဲစဘၣ်ထဲးဘၣ်ထိၣ်ကစၢ် သ့ၣ်သံၣ်ကဲသ့ၣ်ယီၤ နုာ်လီၤသွံၣ်နုာ်ဖီၣ်ထၢၣ်လၢ ပဖဲပယၣ်ဖၢဂီၤ အဝဲထိၣ်ထၢၣ်အံၤဘၣ်အစုထၢၣ်လဖးလီၤ. မှဲအစုထၢၣ်လဖးယီၤ ဘိးထးလၢထီဖျါလၢသ့ၣ်ယၤ စၢအဖံးအဖၢအဘျၣ်အီၤဂီၤ အစုယီၤ ချိၣ်ခူၣ်ဃံ မနါအထီၣ်ဒဲး ခိၣ်နူာ်အီၤကစၢ် ဃ့နၢထီၣ်စူၤကစဲးစဲးလီၤ. အစုထၢၣ်ယီၤ ခိၣ်နူာ်ဒဲး ချိၣ်ခူၣ်ဃံ မနါအထီၣ်ကစၢ် တိၢ်စူၤလၢပယၣ်ထံအီၤ စီဒူၣ်အဂဲၤအဖၢလဖးယီၤ ဖးဘ့ၣ်ထးဝဲဂီၤ ကဲအံၤဘၣ် ထၢၣ်စစးဂီၤ ကဲသံဒၣ် လၢသ့ၣ်လၢဘၣ်ဂီၤ ထၢၣ်ထီၣ် သွံၣ်ခွဲဝဲကဲသ့ၣ်ဝဲနီၣ်လီၤ. လၢဖဲန့ၣ်ဘိယီၤ ဖိသၣ်သ့ၣ်လဖးကဲဝဲ ခၢၣ်အဲၣ်ထံးစစးယီၤ ဘၣ်ဂၤလၢမိၢ်ဆါအီၤ ကဲသ့ၣ်ဝဲသိး ဖဲဒဲးအဒံးအထီၣ် သ့ၣ်သံၣ်နုာ်လီၤအခါမှဲ ကဲသ့ၣ်ဝဲဒဲးနီၣ်လီၤ. စစးခိယူယီၤ ဘၣ်ထဲးသံအီၤဝဲလၢနၢ်ပူၤဒဲးခိၣ်ဘီအဖၢ အဖျံးဖျူအဘျၣ်လဖးမှဲ သ့ၣ်သံၣ်ကဲသံ စဘၣ်ဂၤစစးနီၣ်လီၤ. ကဲစီၤသ့ၣ်အဂဲၤဖၢနီၣ်ဘိ တၢ်ခံးတၢ်ဖျိးအလ့ဒဲး ထီၣ်ဖျီလၢသ့ၣ်ယၤဆၢအကၠီလဖး ဘၣ်ထဲးစီၤအၢထၢၣ်ဝဲလီၤ. စစးခိယူယီၤ သံသံစစးကမ့ၢ်နီၣ်လီၤ. စလၢစၢ်ကမ့ၢ်နီၣ်ဘိ ကဲလၢဖိသၣ်စ့လဖးအီၤနီၣ်စွါဘိ စလၢအယူၤစီၤဝဲနီၣ်လီၤ. စၢကကဲစစးယီၤ နုာ်လီၤလၢနၢ်ပူၤဒဲး ခိၣ်ဘီကစၢ်ဘၣ်ဂၤဖျဲးသံ တၢ်ထၢအဖျီစစးကမ့ၢ်နီၣ်လီၤ. အီနုၢ်ဖုသးအါဒၣ်စၢ်နီၣ် တၢ်စလၢအယူၤအီၤသံဝဲဒၣ် ဘၣ်ဖံးနဲၣ် စစယံၤ စစဒိၣ်ဒိၣ်ဝဲနီၤလီၤ. ဃုာ်သးယီၤ ကဘၣ်အၣ် စအၣ် ကဘၣ်အီၤအထံၣ်ကးနါနီၤစွါဘိ ဘၣ်စ့အံၤ ထီၣ်ဖျီသ့ၣ်ဃုာ်ဒိၣ်ဝဲယိာ်နီၤလီၤ. ဘၣ်ဂၤသ့ၣ်ဝဲ ပဂုၤဂၤဒ့ၣ်တၢ် ကဘၣ်အီၤစဲးထး ဃုာ်သးယီၤအဂၤ န့ၣ် သံၣ်စရၣ်သံကဃိဒီးဝဲဒၣ်နီၤလီၤ. ဘိသိးဘၣ်သးမဲာ်သံၣ်စဲစးလဖးယီၤ လၢကဲဘၣ်လၢဂ့ၤအဂၤ ပကပဒၢအံၤသ့ၣ်ဃုာ်လဖးအီၤဝဲယိာ်နီၤလီၤ. ပဒၢသ့ၣ်ဃုာ်မှဲ ခဲအံၤထံးစစး စစးခိယိာ် စၢကိးစစး လဲၤမှံထးဝဲသ့ၣ်ဃုာ်သၢမှဲယီၤ ဖိသၣ်မိၢ်စး ဘါသံၣ်နါသံၣ်မှဲ ပကပဒၢစ့အဂီၢ်ဒိၣ်ဝဲနီၤလီၤ. ဘၣ်ထၢၣ်သၢထၢၣ်သးနီၣ်ဘိ မိၢ်စးဒၢထီၣ်အံၤမှဲ စ့သ့ၣ်ဃုာ်လဖးယီၤနီၣ်ဘိ ပဒၢထါအံၤဒ့ၣ် အဝ့ၢ်အဖိသံဒ့ၣ်နီၤလီၤ. လၢခဲအံၤ စပဒၢသ့ၣ်ဃုာ်ကမ့ၢ်နီၣ်ဘိ ကိးဘ့ၣ်စပဒၢသ့ၣ်ဃုာ် စူဝိစပဒၢသ့ၣ်ဃုာ်နီၤလီၤ. မုၢ်ဆၣ်လၢန့ၣ်ယီၤ ပဆါကိးဂၤမုၢ်မုၢ်ခွါခွါ သးဃိသးဆး ကျိၣ်စ့သ့ၣ်ဃုာ်အီၤကမ့ၢ်နီၣ် မှဲဝဲကိးဘ့ၣ်သ့ၣ်ဃုာ်နီၤလီၤ. စူဝိစပဒၢသ့ၣ်ဃုာ်ဒ့ၣ် ကိးဘ့ၣ်စပဒၢသ့ၣ်ဃုာ် စနံၤမ့ၢ်ယီၤလၢမဃီဘၣ်နီၤလီၤ. မှဲ စစနံၤမ့ၢ်ယီၤ ကဲစၢအခါ အဒီမဃီလိာ်သးတၢ် ပဘၣ်အီၤစဲးထးကးလးနၤ ပဆါကဂၤလီၤ စူဝိစစး ကိးဘ့ၣ်စစး စစးကဲနံၤမ့ၢ်အံၤမှဲကဲထၢၣ်ယိာ်နီၣ်ဘိ ဘၣ်ထိၣ်စီၤလ့အစီၤ ပပဒၢန့ၢ်ဝဲ စစူဝိစပဒၢသ့ၣ်ဃုာ်ယီၤ စ့ထၢၣ်ဂီၤ ပဒၢန့ၢ်ဝဲအစီၤ လီၤပဂၤထၢၣ်ဘၣ်နီၤလီၤ. စူဝိပဒၢသ့ၣ်ဃုာ်ယီၤ ပဒၢအံၤစူဝိသ့ၣ်ဃုာ်လၢကဘၣ် ကိးဘ့ၣ်အဂၤမှဲ ပဒၢအံၤဝဲအစီၤ စအၣ်ဃးထးဝဲအသိး ပသ့ၣ်ညါဘၣ်နီၤလီၤ. ECCMID အဝ့ၢ်မး စအၣ်ဃးစၢအသိး စူဝိစပဒၢသ့ၣ်ဃုာ်ယီၤ ကိးဘ့ၣ်အစီၤကဲသ့ၣ်ဝဲ စသံၣ်စၢ လံဘၣ် အသွံၣ်ယီၤအစုထၢၣ် အသွံၣ်ဒၢလဖးယီၤ မၤလၢဆါအံၤဝဲဒၣ်နီၤလီၤ. ပမုၢ်သံၣ်လဖးအသိး ကိးဘ့ၣ်မှဲအ့ၣ်ဒဲး စူဝိစစးကဲဝဲအခါ ဘၣ်ဂၤဝဲသ့ၣ် အဝဲသ့ၣ်အဖိ အယံာ်ဒီးဖိ အစဖံးစမၤအထံအသိးနီၣ်တၢ် ကျိၣ်စ့စူဝိစပဒၢသ့ၣ်ဃုာ်လိၤဝဲသိး ကိးဘ့ၣ်သ့ၣ်သ့ၣ်ဃုာ်နီၣ်မှဲ စီၤစီၤအကျဲစမၤလီၤဃိဒီးနဲၣ်လၢထးအဒီသိး ပကဘၣ်ကျိၣ်စ့နီၣ်အစီၤ ယလီၤပဂၤထၢၣ်ဘၣ်နီၤလီၤ. ထီၣ်ဝဲမုၢ်ခါထီၣ်လၢသယိာ် ပမုၢ်သံၣ်ကိးဂၤ ကျိၣ်စ့ဝဲစပဒၢသ့ၣ်ဃုာ်လဖး အဂၤအစီၤလီၤဘိ မၤဒၣ်ခွဲးယီၤလီၤန့ၣ် လၢခဲအံၤမုၢ်နီၢ်နွံကိး ဘၣ်ဆဲးလၢပမုၢ်သံၣ်အဂၤ စီၤစီၤအကျဲအနိး မလဲၣ်အဂဲၤလဲၣ်နီၣ် ယကလီၤသ့ၣ်ဘၣ်နသံလီၤန့ၣ် စခိၣ်စတၢ်ဝဲဒၣ်လီၤ.